ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܡܕܝܢܬܐ ܕܣܬܘܟܗܘܠܡ ܝܘܚ، ܐܬܪܐ ܕܣܘܝܕ. ܓܘ ܕܐܢܝ ܬܪܝ ܬܠܬܐ ܫܒ̈ܬܐ ܕܡܘܥܒܪܐ ܠܢ ܠܐܟܐ ܓܘ ܕܐܗܐ ܐܬܪܐ ܣܘܕܢܐ ܕܣܘܝܕܢ، ܗܘܐ ܠܗܘܢ ܪܒܐ ܡܫܬܘܝܬ̈ܐ، ܐܪܚܘܝܬ̈ܐ. ܫܢܬܐ ܚܕܬܐ ܐܬܘܪܝܬܐ 6764. ܓܘ ܚܕ ܡܢ ܕܐܢܝ ܙܘܝܚ̈ܐ ܬܦܝܩ ܠܢ ܒܚܕܐ ܡܝܩܪܬܐ ܡܘܚܒܬܐ ܕܒܢܝ̈ ܐܘܡܬܢ ܒܫܡܐ ܕܐܫܬܪ. ܡܝܩܪܬܐ ܥܙܝܙܬܐ ܐܫܬܪ، ܫܠܡܐ ܠܟܝ. ܪܒܐ ܒܫܝܢܐ. ܐܬܝܐ ܝܘܚ ܓܘ ܒܝܬܘܟܘܢ، ܒܣܝܡܬܐ ܪܒܐ. ܐܕܝܐ ܐܢܬ ܡܕܥܝ ܠܗ ܓܢܟܝ ܩܐ ܟܠ ܕܐܢܝ ܐܢܫ̈ܐ ܕܒܚܙܝܐ ܝܘܚ ܝܢܐ، ܡܢܝ ܝܠܗ ܐܫܬܪ؟ ܐܢܐ ܝܘܢ ܒܪܬܐ ܕܪܡܙܝ ܪܝܗܢܐ ܘܢܓܐܬ ܪܝܗܢܐ، ܒܪܝܬܢ ܓܘ ܐܬܪܐ ܕܣܘܝܕܢ، ܝܘܢ 18 ܫܢ̈ܐ. ܒܣܡܐ ܓܢܟܝ. ܐܢܬ ܒܪܝܬܐ ܝܘܬ ܓܘ ܐܬܪܐ ܕܣܘܝܕܢ، ܐܝܢܐ ܠܫܢܐ ܕܝܢ ܪܒܐ ܨܦܝܝ ܗܡܙܘܡܐ ܝܘܬ. ܒܣܡܐ ܓܢܟܝ ܘܒܣܡܐ ܓܢܐ ܕܒܒܟܝ ܘܝܡܟܝ. ܒܚܕܝܐ ܝܘܚ ܪܒܐ ܩܕ ܐܕܝܘܡ ܬܦܩܚ ܒܝܘܟܘܢ ܘܩܬܘܟܘܢ ܡܕܥܚ ܩܐ ܒܢܝ̈ ܐܘܡܬܢ ܕܝܢܐ ܒܚܙܝܐ ܓܘ ܐܪܒܥܐ ܦܢܝ̈ܬܐ ܕܕܘܢܝܐ. ܐܢܬ ܐܫܬܪ ܬܢܝ ܡܢ ܕܐܢ ܥܕܢܐ ܪܓܫ ܠܟܝ ܩܕ ܐܢܐ ܙܡܪܬܢ، ܐܢܐ ܒܬ ܙܡܪܢ، ܩܠܝ ܨܦܝܝ ܝܠܗ؟ ܟܡܐ ܫܢ̈ܐ ܝܘܬ ܗܝ ܥܕܢܐ؟ ܐܢܐ ܓܕ ܝܢ ܗܘܐ 9 ܫܢ̈ܐ ܓܕ ܫܘܪܐ ܠܝ ܒܙܡܪܐ ܓܘ ܣܝܥܬܐ ܕܫܡܫܝܬ̈ܐ ܥܘܡܪܐ ܓܘ ܣܘܝܕܢ. ܫܘܪܐ ܗܘܐ ܠܝ ܓܘ ܟܘܪܣ ܕܥܘܡܪܐ ܒܐܡܪܐ ܨܠܘܝܬ̈ܐ. ܘܚܪܬܐ ܫܘܪܐ ܗܘܐ ܠܝ ܐܡܪܢ ܨܠܘܝܬ̈ܐ ܒܢܘܫܝ ܓܕ ܗܘܝܐ ܗܘܐ ܥܕܢܐ ܕܩܪܒܬܐ ܕܩܘܪܒܢܐ. ܚܪܬܐ ܒܬܪ ܕܗܝ ܫܘܪܐ ܠܝ ܐܚܪܢܐ ܩܪܝܐ music، ܡܚܝܢܐ piano ܘܫܘܪܐ ܗܘܐ ܠܝ ܐܚܪܢܐ ܙܡܪܐ ܡܚܘܒܐ، ܘܢܝܚܐ ܢܝܚܐ ܐܚܪܢܐ ܫܘܪܐ ܗܘܐ ܠܝ ܙܡܪܐ. ܐܚܬܘܢ ܓܘ ܒܝܬܘܟܘܢ ܐܝܬ ܙܡܪ̈ܐ ܗܘܝܢܐ، ܝܢ ܒܒܟܝ ܘܝܡܟܝ ܩܕ ܐܢܬ ܩܠܟܝ ܦܠܛ ܠܗ ܠܕܐܢܝ، ܝܢ ܚܕܟܡܐ ܦܪ̈ܨܘܦܐ ܗܘܝܢܐ ܓܘ ܒܝܬܘܟܘܢ ܩܕ ܡܚܝ music، ܐܘܦ ܐܢܬ ܗܘܝܬ ܢܬܟܝ ܫܡܝܥܬܐ ܝܢ ܥܝܢܬܟܝ ܚܙܝܐ؟ ܐܢܐ ܡܢ ܕܝܢ ܙܥܘܪܬܐ ܝܡܐ ܫܡܥܢ music ܪܒܐ. ܒܒܝ ܡܚܝܐ ܝܠܗ ܕܘܠܐ 20 ܫܢ̈ܐ. ܝܙܢ ܡܢܗ ܓܕ ܗܘܝ ܗܘܐ ܠܗ ܬܦܩܬܐ ܒܘܬ music band ܕܝܗ، ܩܝܬܪܐ band، ܩܡ 5 6 ܫܢ̈ܐ ܗܕܐ ܗܘܐ. ܝܙܢ ܡܢܗ ܬܡܐ ܝܡܫܡܥܢ music ܪܒܐ، ܝܙܡܪܢ ܡܢܗ، ܝܫܪܟܢ ܡܢܗ ܓܘ حفلات ܗܘܝܐ ܗܘܐ. ܐܚܪܢܐ ܢܝܚܐ ܢܝܚܐ ܣܩܘܐ ܠܝ ܙܡܪܢ ܡܢܗ ܚܕ ܚܕ ܓܗܐ. ܗܠ ܐܕܝܐ ܒܩܪܝܐ ܝܘܬ، ܐܕܝܐ 18 ܫܢ̈ܐ ܝܘܬ، ܚܙܚ ܦܘܪܩܬܐ ܕܡܕܪܣܐ، ܠܐ ܦܘܪܩܬܐ؟ ܐܢܐ ܩܪܝ ܗܘܐ ܠܝ music، ܫܘܪܐ ܗܘܐ ܠܝ ܓܕ ܝܢ ܗܘܐ 6 ܫܢ̈ܐ ܙܡܪܐ، ܘܗܪ ܗܘܐ ܠܝ 9 ܫܢ̈ܐ ܫܘܪܐ ܗܘܐ ܠܝ ܓܘ ܡܕܪܣܐ ܕpiano ܩܪܝܢ ܢܘܛܐ. ܚܪܬܐ ܫܘܪܐ ܠܝ ܙܡܪܐ ܓܕ ܕܝܢ ܗܘܐ ܒ9 ܫܢ̈ܐ ܓܕ ܫܘܪܐ ܠܝ ܡܚܝܐ piano. ܐܚܪܢܐ ܩܪܝ ܗܘܐ ܠܝ ܢܘܛܐ 6 ܫܢ̈ܐ، ܗܪ ܗܘܐ ܠܝ 15. ܚܪܬܐ ܪܘܦܝ ܠܝ ܐܝܕܐ، ܐܝܢܐ ܝܡܚܝܢ ܗܕܝܐ ܚܕܟܡܐ ܚܕ ܚܕ ܓܗܐ ܝܡܚܝܢ ܓܘ ܒܝܬܐ. ܚܘܒ، ܩܡܘ ܪܘܦܝ ܠܟܝ ܐܝܕܐ؟ ܐܢܬ ܩܠܟܝ ܨܦܝܝ ܙܡܪܬܐ ܝܘܬ ܗܘܐ، music ܝܗܘܐ ܫܘܠܟܝ ܟܠ ܝܘܡ، ܩܡܘ ܪܘܦܝ ܠܟܝ ܐܝܕܐ؟ ܣܩܕ ܗܘܐ ܠܝ ܕܝܗܘܐ ܗܪ نفس ܕܡܢܕܝ، ܠܐ ܗܘܐ ܗܘܝܐ ܡܢܕܝ ܚܕܬܐ ܗܡܫܐ. ܠܐ ܝܘܬ ܒܚܫܒܐ ܐܢ ܚܕ ܝܘܡܐ ܡܙܝܕܬ ܥܠ ܝܘܠܦܢܟܝ ܕܩܪܝܬܐ ܕmusic ܒܘܫ ܨܦܝܝ ܒܬ ܗܘܝܐ ܩܬܟܝ؟ ܕܐܟܝ ܒܚܫܒܐ. ܒܚܫܒܐ. ܒܚܝܠܐ ܕܐܠܗܐ ܗܡܘܢܐ ܝܘܚ ܚܕ ܝܘܡܐ ܐܢ ܗܘܐ ܠܗ ܦܪܣܬ ܡܢ ܒܬܪ ܟܡܐ ܫܢ̈ܐ ܬܦܩܚ ܒܝܟܝ، ܚܙܚ ܠܟܝ ܩܪܝܬܐ ܓܘ ܒܝܬ ܨܘܒܐ، ܗܘܝܬ ܥܠܬܐ ܕܚܕܘܬܐ ܘܫܘܗܪܐ ܩܐ ܟܠܢ. ܐܢܬ ܐܡܪܬ 9 ܫܢ̈ܐ ܗܘܐ ܐܢܐ ܫܘܪܐ ܠܝ ܡܚܝܐ piano. ܡܘ ܡܚܝܬ ܗܝ ܥܕܢܐ؟ ܡܚܝܢ ܗܘܐ ܢܘܛܐ music classic، ܡܚܝܢ ܗܘܐ ܕMozart ܘܕBeethoven. ܐܢܐ ܡܢ ܙܥܘܪܘܬܝ ܓܕ ܫܘܪܐ ܠܝ ܙܡܪܐ، ܝܙܡܪܢ ܒܘܬ ܠܫܢܐ ܐܬܘܪܝܐ. ܚܪܬܐ ܓܕ ܫܘܪܐ ܠܝ ܩܪܝܐ ܢܘܛܐ ܓܘ music، ܡܕܪܣܐ ܕmusic ܠܐܟܐ ܓܘ ܣܘܝܕ، ܫܘܪܐ ܠܝ ܡܫܡܘܥܐ music ܐܢܓܠܝܙܝ، ܙܡܪܝܬܐ ܣܘܝܕܝ. ܐܝܢܐ ܗܡܫܐ ܡܢ ܕܝܢ ܫܘܪܝܬܐ ܙܡܪܐ، ܙܡܪܬܢ ܗܡܫܐ ܒܠܫܢܐ ܐܬܘܪܝܐ. ܐܕܝܐ ܒܥܝܬ ܟܠ ܫܢܬܐ ܕܚܝ̈ܐ ܙܡܪܬ ܒܠܫܢܐ ܐܬܘܪܝܐ، ܝܢ ܡܚܕܪܬ ܚܕ ܝܘܡܐ ܒܠܚ ܠܓܒܐ ܕܣܘܝܕܢܝܐ ܝܢ ܐܢܓܠܣܢܝܐ ܙܡܪܝܬܐ؟ ܐܢܐ ܡܨܝܢ ܙܡܪܢ ܒܠܫܢܐ ܐܢܓܠܝܙܝ ܘܝܕܥܢ ܙܡܪܢ ܒܠܫܢܐ ܣܘܝܕܝ. ܐܝܢܐ ܗܡܫܐ ܡܘܚܒܢ ܒܠܫܢܐ ܐܬܘܪܝܐ ܙܡܪܢ، ܣܒܒ ܝܠܗ ܠܫܢܐ ܕܝܡܐ، ܝܠܗ ܐܝܩܪܐ ܓܘܪܐ ܩܐܠܝ ܩܕ ܙܡܪܢ ܒܕܗܘ ܠܫܢܐ، ܘܚܙܝܢ ܐܢܢܩܝܬܐ ܩܕ ܪܒܐ ܐܢܫ̈ܐ ܒܪܝܐ ܐܬܪܐ ܕܣܘܝܕܢ ܓܘ ܐܬܪܐ ܐܚܪܢܐ ܕUSA، ܐܢܐ ܐܬܪ̈ܘܬܐ ܐܚܪ̈ܢܐ، ܐܢܢܩܝܬܐ ܝܠܗ ܩܕ ܐܢܫ̈ܐ ܠܫܢܐ ܕܓܢܗ ܠܐ ܡܢܫܝ ܠܗ ܗܡܫܐ. ܚܝܐ ܓܢܟܝ، ܒܣܡܐ ܓܢܟܝ. ܟܠܢ ܐܚܢܢ ܗܝ ܥܕܢܐ ܟܐ ܡܨܚ ܐܝܬܘܬܢ ܘܠܫܢܢ ܚܡܚ ܠܗ ܩܕ ܒܠܫܢܐ ܕܓܢܢ ܙܡܪܚ، ܒܠܫܢܐ ܕܓܢܢ ܗܡܙܡܚ، ܒܠܫܢܐ ܕܓܢܢ ܟܬܒܚ. ܐܦܢ ܒܚܝܐ ܝܘܬ ܓܘ ܣܘܝܕܢ، ܠܫܢܐ ܕܣܘܝܕܢ ܒܩܪܝܐ ܝܘܬ، ܐܢܝ ܕܝܢܐ ܓܘ ܐܢܓܠܣܬܢ ܘEnglish، ܐܢܝ ܕܝܢܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܡܥܪܒܝܐ، ܟܠ ܠܙܡ ܝܠܗ، ܐܢܢܩܝܬܐ ܝܠܗ ܝܠܦܚ ܠܗ ܠܫܢܐ ܕܗܘ ܐܬܪܐ ܕܒܚܝܐ ܝܘܚ ܓܘܗ. ܐܝܢܐ ܠܫܢܐ ܕܓܢܢ ܙܐ ܠܐ ܡܢܫܚ ܠܗ، ܣܒܒ ܪܒܐ ܐܢܫ̈ܐ ܒܐܡܪܐ ܝܢܐ، ܐܡܐ ܒܬ ܥܒܕܚ ܠܗ، ܒܢܬ̈ܐ ܕܝܢ، ܝܠ̈ܐ ܕܝܢ ܒܥܝܢܐ ܠܫܢܐ ܕEnglish ܪܒܐ ܨܦܝܝ ܒܝܕܥܝܐ ܝܢܐ، ܐܝܬ ܓܢܝܗܝ ܙܐ ܒܝܕܥܝܐ ܝܢܐ ܐܬܘܪܝܐ. ܐܢܬ ܒܚܫܒܐ ܝܘܬ ܒܕܐܢܝ ܢܝܫܐ ܕܐܝܬ ܠܟܝ ܩܕ ܚܕܐ ܐܚܬܘܢ ܦܪܡܝܬܘܟ ܠܥܠ ܝܠܗ، ܐܢ ܐܚܢܢ، ܐܚܬܘܢ ܝܠ̈ܐ ܒܢܬ̈ܐ، ܠܫܢܐ ܕܓܢܢ ܠܐ ܗܡܙܡܝܬܘܢ، ܠܫܢܐ ܕܓܢܢ ܠܐ ܟܬܒܝܬܘܢ ܩܪܝܬܘܢ، ܠܫܢܐ ܕܓܢܢ ܠܐ ܙܡܪܝܬܘܢ، ܡܘ ܒܬ ܗܘܝܐ ܩܬܢ؟ ܡܘ ܒܬ ܥܒܕܚ ܐܚܢܢ؟ ܚܫܒܢ ܐܢ ܝܠ̈ܐ ܕܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ ܓܪܘܣ ܠܗܘܢ ܘܫܘܪܐ ܠܗܘܢ ܗܡܙܡ، ܡܘܢܫܝ ܠܗܘܢ ܠܫܢܐ ܕܓܢܢ، ܗܡܙܡ ܠܗܘܢ ܠܫܢܐ ܕEnglish، ܠܫܢܐ ܐܚܪܢܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܣܘܝܕܝܐ، ܒܚܫܒܢ ܩܕ ܢܝܚܐ ܢܝܚܐ ܝܥܢܝ ܒܬ ܛܠܩܝ ܝܠ̈ܐ ܒܢܬ̈ܐ ܕܝܢ، ܒܓܪܘܣܝ ܠܗ ܐܘܡܬܢ ܠܐ ܗܘܝܐ ܗܕܟܐ ܐܘܡܬܐ ܓܘܪܬܐ. ܒܣܡܐ ܓܢܟܝ. ܐܕܝܐ ܕܥܪܚ ܡܢܕܪܫ ܠܙܡܪ̈ܝܬܟܝ. ܕܐܟܝ ܗܘܐ ܠܗ، ܡܐܝܟܐ ܫܘܪܐ ܠܟܝ ܐܢܬ ܗܩܝ؟ ܐܢܐ ܓܗܐ ܩܕܡܝܬܐ ܕܝܣܩ ܗܘܐ ܠܝ، ܙܡܪ ܗܘܐ ܠܝ ܠܒܝܡܐ ܝܗܘܐ ܓܘ ܚܕ festival ܠܐܟܐ ܕܝܢ، ܕܫܘܬܦܘܬܐ ܕܐܫܘܪ ܒܥܒܕܐ ܒܚܫܒܢ ܠܐܟܐ. ܣܩ ܠܝ ܙܡܪ ܠܝ ܡܢ فرقة ܕܒܒܝ ܕܐܢܝ. ܡܘܩܪܒ ܗܘܐ ܠܝ ܚܕ ܬܪܝ ܙܡܪ̈ܬܐ ܩܐܠܗ. ܚܪܬܐ ܒܬܪ ܗܕܟ ܫܘܪܐ ܠܝ ܐܚܪܢܐ ܓܘ ܚܠܘܠܐ ܕܚܙܡܢ̈ܐ ܝܣܩܢ ܡܩܪܒܢ ܗܘܐ ܬܪܝ ܙܡܪ̈ܝܬܐ، ܬܠܬ ܙܡܪ̈ܝܬܐ. ܣܩܬܢ ܓܘ حفلات ܙܡܪܬܐ ܡܢ ܙܡܪܐ ܦܝܪܣ ܝܘܢܕܐ، ܡܩܘܡ ܪܒܐ ܓܗ̈ܐ ܡܘܣܩܝ ܠܗ ܡܢ ܓܢܗ ܡܘܙܡܪܝ. ܥܒܝܕܬܐ ܝܘܢ حفلة ܕܪܫ ܕܫܢܬܐ ܓܘ ܚܕ ܡܕܝܢܬܐ ܠܐܟܐ ܓܘ ܣܘܝܕ، ܓܘ Västerås، ܩܕܡ ܬܪܝ ܫܢ̈ܐ ܒܚܫܒܢ. ܘܢܝܚܐ ܢܝܚܐ ܣܩܬܢ ܐܚܪܢܐ ܫܪܟܢ ܓܘ حفلات. ܓܗܐ ܩܕܡܝܬܐ ܩܕ ܙܡܪܚ ܓܘ ܕܗܝ ܡܫܬܘܬܐ ܕܐܡܪܚ ܫܘܬܦܘܬܐ ܕܐܫܘܪ، ܡܘܕܝ ܙܡܪܬܐ ܙܡܪܚ؟ ܙܡܪܬܐ ܕܡܢܝ ܝܗܘܐ، ܕܓܢܟܝ ܝܗܘܐ ܝܢ ܙܡܪ̈ܝܬܐ ܕܙܡܪ̈ܐ ܐܚܪ̈ܢܐ ܩܕ ܐܝܬ ܠܢ؟ ܓܗܐ ܩܕܡܝܬܐ ܕܣܩ ܠܝ ܙܡܪ ܠܝ، ܙܡܝܪܐ ܗܘܐ ܠܝ ܙܡܪܬܐ ܕܢܪܓܣ ܢܪܓܣ. ܫܡܥܚ ܚܙܚ ܕܐܟܝ ܙܡܝܪܐ ܠܟܝ ܢܪܓܣ. ܒܥܝܬ ܙܡܪܢ ܩܐ ܠܟܝ؟ ܗܘܝ نرگس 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 ز نار جوانه، ܗܘܝ نرگس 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 سرگل و بریوانه، ܗܘܝ نرگس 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 ز نار جوانه، ܗܘܝ نرگس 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 سرگل و بریوانه. ܚܝܬ، ܒܠܐ ܒܣܡܐ ܓܢܟܝ. ܗܡܘܢܐ ܝܘܢ ܒܕܐܗܐ ܩܠܐ ܒܣܝܡܐ ܕܐܝܬ ܠܟܝ ܪܒܐ ܪܒܐ ܢܬܝܬ̈ܐ ܕܚܕ ܒܕܒܩܐ ܠܐ ܒܫܡܥܐ ܒܬ ܦܬܚ ܠܗܘܢ. ܒܣܝܡܐ ܪܒܐ. ܐܢܬ ܙܡܪ̈ܝܬܐ ܕܓܢܟܝ ܐܝܬ ܠܟܝ؟ ܐܢܐ ܗܠܐ ܠܐ ܝܘܢ ܥܒܝܕܬܐ ܙܡܪ̈ܝܬܐ ܕܓܢܝ، ܠܐ ܝܘܢ ܦܘܠܛܬܐ CD. ܐܝܢܐ ܬܘܚܡܢܬܐ ܫܪܝܢ، ܐܚܪܢܐ ܡܫܟܚܢܝ ܫܥܪ̈ܐ ܩܕ ܚܕ ܗܝܪܝ، ܟܬܒ ܠܝ ܫܥܪ̈ܐ، ܘܬܘܚܡܢܬܢ ܩܕ ܡܬܒܢܝ ܗܘܙܐ ܕܓܢܝ. ܝܥܢܝ ܐܢ ܚܕ ܐܢܫܐ ܡܫܟܚ ܠܗ ܩܬܟܝ ܝܗܒܠ ܠܗ ܫܥܪ̈ܐ، ܟܐ ܡܨܝܬ ܓܢܟܝ ܗܘܙܐ ܡܬܒܬ ܛܠܩܝ ܢܬܐ ܡܬܒܬ؟ ܗܐ، ܡܨܢ. ܗܡܘܢܐ ܝܘܢ ܒܢܝ̈ ܐܘܡܬܢ ܩܕ ܒܫܡܥܐ ܝܢܐ ܐܝܬܠܢ ܪܒܐ ܟܬܒ̈ܐ، ܪܒܐ ܡܠܚܡܢ̈ܐ ܫܥܪ̈ܐ، ܒܡܨܥܝܘܬܐ ܕܐܗܐ ܓܢܐ ܐܬܘܪܝܐ ܟܬܒܝ ܩܬܢ، ܡܚܒܪܝ ܐܚܢܢ ܫܥܪ̈ܐ ܕܐܢܝ، ܡܘܫܚܬ̈ܐ ܕܐܢܝ، ܝܢ ܩܬܘܟܘܢ ܡܕܥܚ ܩܐ ܕܐܢܝ ܟܬܒ̈ܐ ܙܡܪ̈ܐ ܕܐܝܬܠܢ، ܟܬܒܝ ܠܘܟܘܢ، ܐܚܬܘܢ ܡܬܝܬܘܢ ܩܝܢܬܐ ܥܠܝܗܝ ܘܙܡܪܝܬܘܢ. ܠܐ ܐܚܟܝ ܙܡܪܬܐ ܕܦܪ̈ܨܘܦܐ ܐܚܪ̈ܢܐ ܩܕ ܒܙܡܪܐ ܝܢܐ، ܙܡܪ̈ܐ ܐܚܪ̈ܢܐ، ܟܠ ܐܢܝ ܒܙܡܪܐ ܝܢܐ. ܐܝܢܐ ܒܘܫ ܨܦܝܝ ܝܠܗ ܩܐ ܕܝܢ ܟܠ ܡܢܕܝ ܒܐܡܪܐ ܝܢܐ، ܩܕ ܒܪܬܐ ܝܢ ܝܠܐ ܙܡܪܝ ܠܗ ܙܡܪ̈ܝܬܐ ܕܓܢܝܗܝ، ܡܠܚܡܝ ܩܝܢܬܐ ܚܕܬܐ. ܐܝܢܐ ܐܢܝ ܙܡܪ̈ܝܬܐ ܡܐܟ ܢܘܪܐ ܢܘܪܐ، ܢܪܓܣ ܢܪܓܣ، ܐܢܝ ܥܡܝ̈ܐ ܝܢܐ. ܗܡܘܢܐ ܝܘܢ ܒܬ ܡܫܟܚܝ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܝܗܒܝ ܠܟܝ ܡܘܫܚܬ̈ܐ، ܫܥܪ̈ܐ ܚܕܬ̈ܐ، ܘܡܬܒܬ ܥܠܝܗܝ ܩܝܢܬܐ ܓܢܟܝ ܙܡܪܬܐ. ܒܚܝܠܐ. ܕܝܝ ܥܘܙܦܐ ܠܝ ܫܡܗ ܝܠܗ Love Story، ܝܠܗ ܡܚܝܬܐ ܓܘ ܦܝܠܡܐ ܕRomeo and Juliet. ܬܪܝ ܕܡܚܝܐ ܠܝ ܝܠܗ ܕܙܡܪܬܐ ܕܓܘܪܓ ܟܪܒܫ، ܕܙܡܪܐ ܕܝܢ ܐܬܘܪܝܐ. ܐܫܬܪ، ܒܝܕܥܝܐ ܝܘܬ ܩܕ ܓܘܪܓ ܟܪܒܚܫܝ ܡܢܝ ܝܠܗ، ܕܐܝܟܐ ܝܠܗ؟ ܫܡܝܥܬܢ ܒܣ ܐܝܢܐ ܠܐ ܝܕܥܢ ܪܒܐ ܒܣ. ܡܝܩܪܐ ܓܘܪܓ ܟܪܒܚܫܝ، ܟܪܒܚܫ ܝܠܗ ܒܠܫܢܐ ܦܪܣܝܐ، ܐܝܢܐ ܐܚܢܢ ܐܡܪܐ ܝܘܚ ܟܪܒܫ. ܚܕܐ ܡܬܐ ܝܠܗ ܓܘ ܡܕܝܢܬܐ ܕܐܘܪܡܝ. ܐܝܬ ܐܗܐ ܡܝܩܪܐ ܡܘܚܒܐ ܩܕ ܝܠܗ ܚܕ ܙܡܪܐ ܪܫܝܐ، ܒܪܝܐ ܝܠܗ ܐܝܟ ܕܝܕܥܢ ܓܘ ܕܗܝ ܡܬܐ، ܚܪܬܐ ܟܘܝܫܐ ܝܢܐ، ܚܝܫܐ ܝܢܐ ܠܐܡܪܝܟܐ. ܡܐܟܐ ܒܕܪܝܐ ܝܘܚ ܫܠܡܐ ܥܠܘܗ، ܗܡܘܢܐ ܝܘܚ ܐܢ ܚܙܐ ܠܢ ܘܝܕܥ ܩܬܘܟܘܢ ܙܐ ܢܝܬ ܠܗ ܐܘܦ ܗܘ ܡܘܫܚܬܐ ܒܚܕܐ ܐܘܪܚܐ ܡܡܛܝ ܠܗܘܢ ܩܬܘܟܘܢ ܐܚܬܘܢ ܙܡܪܝܬܘܢ. ܚܝܬ، ܒܣܡܐ ܓܢܟܝ. ܫܢܬܐ ܕܒܐܬܝܐ ܝܠܗ، ܒܬܪ ܚܕܐ ܫܢܬܐ ܐܚܪܬܐ، ܒܬ ܫܩܠܬ ܕܝܦܠܘܡ. ܡܢ ܒܬܪ ܗܕܐ ܡܘ ܒܥܝܬ ܥܒܕܬ؟ ܐܢܐ ܒܬܪ ܕܦܘܪܩ ܠܝ ܗܕܝܐ ܩܪܝܬܝ، ܒܫܩܠܢ ܕܝܦܠܘܡ ܩܕ ܕܝܠܗ ܐܬܝܐ، ܒܘܫ ܒܬ ܗܘܐ ܠܝ ܥܕܢܐ ܩܕ ܦܠܚܢ ܒܕ music، ܣܒܒ ܬܘܚܡܢܝ ܩܕ ܫܩܠܢ ܚܕ شهادة ܩܕ ܗܘܐ ܠܝ ܚܕ ܫܘܠܐ ܦܠܚܢ ܒܝܗ. ܘܚܪܬܐ ܡܢ ܒܬܪ ܗܕܟ، ܗܪ ܫܩܝܠܐ ܠܝ شهادة، ܒܘܫ ܒܬ ܗܘܐ ܠܝ ܥܕܢܐ ܩܐ ܙܡܪܐ ܘܩܐ عزف، ܩܕ ܐܢ ܗܘܝܐ ܚܕ حفلة، ܚܕ ܡܢܕܝ، ܚܕ ܡܫܬܘܬܐ ܩܕ ܡܨܝܢ ܫܪܟܢ. ܗܝ، ܪܒܐ ܨܦܝܝ ܬܚܡܢܬܐ ܝܠܗ، ܗܡܘܢܐ ܝܘܚ ܓܘ ܕܥܬܝܕ ܒܬ ܗܘܝܬ ܡܢܬܝܢܬܐ، ܠܐ ܐܚܟܝ ܓܘ ܚܩܠܐ ܕܡܩܪܬܐ ܕܟܘܣܐ، ܐܝܢܐ ܓܘ music، ܣܒܒ music ܙܐ ܚܝܘܬܐ ܕܒܪܢܫܐ ܝܠܗ، ܒܕܐܢܝ ܙܡܪ̈ܝܬܐ ܟܡ ܡܨܬ ܓܢܟܝ ܘܐܝܬܘܬܟܝ ܘܫܡܟܝ، ܐܘܡܬܢܝܘܬܟܝ ܡܚܙܝܬܐ ܩܐ ܒܪܢܫܐ ܒܡܩܪܬܐ ܕܟܘܣܐ ܟܐ ܗܘܐ ܙܘܙ̈ܐ ܐܚܪ̈ܢܝܐ، ܐܝܢܐ ܒܕܐܢܝ ܡܢܕܝܢ̈ܐ ܒܬ ܝܕܥܝ ܐܫܬܪ ܡܢܝ ܝܠܗ، ܐܫܬܪ ܡܘܕܝ ܒܙܡܪܐ ܝܠܗ، ܩܐ ܡܢܝ ܒܙܡܪܐ ܝܠܗ، ܡܘܕܝ ܠܫܢܐ ܒܙܡܪܐ ܝܠܗ، ܡܘܕܝ ܪܚܫܐ ܐܝܬ ܠܗ. ܐܗܐ ܪܒܐ ܐܢܢܩܝܬܐ ܝܠܗ. ܐܢ ܐܝܬ ܠܟܝ ܚܕܐ ܗܡܙܡܬܐ ܐܚܪܬܐ، ܡܘܕܝ ܒܥܝܬ ܬܢܝܬ ܩܕ ܐܢܐ ܠܐ ܒܘܩܪܝ ܡܢܟܝ؟ ܐܝܬ ܠܝ ܣܒܪܐ ܩܕ ܓܘ ܡܫܬܘܬܝܬ̈ܐ ܕܝܢ، ܙܡܪ̈ܢ ܘܙܡܪ̈ܝܬܐ ܕܝܢܐ ܒܝܬ ܥܘܡܪܐ ܕܝܝ، ܗܡܫܐ ܡܩܪܒܝ ܚܕܐ ܙܡܪܬܐ ܐܘܡܬܢܝܬܐ ܫܪܝܬܐ ܕܡܫܬܘܬܐ. ܥܙܝܙܬܐ ܐܫܬܪ، ܐܢܬ، ܐܦܢ ܫܢ̈ܟܝ ܙܥܘܪ̈ܐ ܝܢܐ، ܫܘܪܟܬܐ ܝܘܬ ܓܘ ܪܒܐ ܡܢ ܕܐܢܝ ܙܘܝܚ̈ܐ ܡܫܬܘܬܝܬ̈ܐ. ܡܘܕܝ ܣܦܪܬܐ ܐܝܬ ܠܟܝ ܡܢ ܕܐܢܝ ܐܢܫ̈ܐ ܕܝܢܐ ܝܬܝܒܐ ܒܣܝܩܐ ܕܥܠܘܠܐ ܠܒܝܡܐ، ܒܙܡܪܐ ܝܘܬ، ܐܢܫ̈ܐ ܒܪܩܕܐ ܝܢܐ ܬܡܐ؟ ܡܘܕܝ ܪܓܫܬܐ ܗܘܐ ܠܗ ܓܘ ܩܪܩܦܬܐ ܕܝܟܝ؟ ܡܘܕܝ ܬܚܡܘܢܐ ܝܘܬ؟ ܐܢܐ ܐܫܬܪ ܕܘܢ 18 ܫܢ̈ܐ ܕܘܢ ܒܙܡܪܐ، 100 ܐܢܫ̈ܐ ܕܒܝܩܐ ܝܢܐ ܐܝܕܐ ܒܐܝܕܐ ܒܪܩܕܐ ܝܢܐ، ܡܘܕܝ ܬܚܡܘܢܐ ܝܘܬ؟ ܫܪܝܬܐ ܐܝܓܗ ܕܝܘܢ ܣܩܐ ܥܠ ܒܝܡܐ ܚܕܟܡܐ ܗܘܝܢ nervous ܘܒܙܕܥܐ ܝܘܢ ܕܐܟܝ ܒܙܡܪܢ، ܙܡܪܢ ܨܦܝܝ، ܠܐ ܙܡܪܢ ܨܦܝܝ. ܐܝܢܐ ܚܪܬܐ ܕܝܢܐ ܫܘܪܝܐ ܐܢܫ̈ܐ ܓܡܥܝܐ ܕܒܩܐ ܚܓܐ ܘܬܚܡܘܢܐ ܒܥܝܢ ܡܩܪܒܢ ܚܕ ܡܢܕܝ ܣܘܕܢܐ ܘܓܡܥܝܐ ܝܢܐ ܐܚܪܢܐ ܗܘܝܐ ܚܓܐ ܗܘܝܐ ܓܘܪܐ ܘܐܢܫ̈ܐ ܪܩܕܐ ܗܘܝܐ ܝܠܗ ܚܕ ܚܕܘܬܐ ܩܐܠܝ ܘܐܚܪܢܐ ܟܡܘܠܐ ܝܠܗ ܙܡܪܐ. ܨܦܝܝ، ܐܕܝܐ ܓܘ ܚܘܬܡܐ ܡܘ ܒܥܝܬ ܙܡܪܬ؟ ܚܕܐ ܙܡܪܬܐ ܫܒܩܚ ܠܟܝ ܒܫܝܢܐ، ܛܠܒܚ ܩܬܟܝ ܡܢܬܝܬܐ، ܫܘܫܛܐ، ܓܘ ܙܡܪܐ، ܓܘ ܡܩܪܬܐ ܕܟܘܣܐ، ܩܕ ܓܘ ܕܥܬܝܕ ܐܙܠܬ ܩܪܝܬ ܒܝܬ ܨܘܒܐ، ܝܠܦܬ ܒܘܫ ܙܘܕܐ ܝܘܠܦܢܐ ܕܙܡܪܐ، music، ܡܠܚܡܬ ܓܢܟܝ، ܙܡܪ̈ܝܬܐ ܐܚܪ̈ܢܬܐ ܩܐ ܫܥܪܐ ܕܒܬ ܩܒܠܬܘܢ، ܡܘ ܒܥܝܬ ܬܢܝܬ ܩܐ ܟܠ ܐܢܫܐ، ܩܐ ܝܠ̈ܐ ܒܢܬ̈ܐ ܕܝܢܐ ܒܐܬܝܐ ܕܝܢ؟ ܒܛܠܒܢ ܡܢ ܟܠ ܝܠ̈ܐ ܕܝܢ ܕܝܢܐ ܒܥܘܡܪܝ، ܩܕ ܩܪܝ ܘܡܢܬܝ، ܐܢ ܕܝܠܗ ܒܘܬ music ܐܢ ܒܘܬ ܚܕ ܦܘܠܚܢܐ ܐܚܪܢܐ، ܝܠܦܝ ܠܫܢܐ ܕܝܢ ܣܘܪܝܬ، ܪܒܐ ܝܠܗ ܐܢܢܩܝܬܐ. ܒܩܪܝܬܐ، ܒܝܘܠܦܢܐ ܐܚܢܢ ܟܐ ܡܨܚ ܓܢܢ ܚܡܚ ܠܗ، ܟܐ ܡܨܚ ܚܕ ܝܘܡܐ ܩܐ ܓܢܢ ܚܕ ܕܘܟܬܐ ܫܩܠܚ. ܐܕܝܘܡ ܕܘܢܝܐ ܗܘܢܐ ܘܦܪܡܝܬܐ ܝܠܗ. ܒܣܝܡܬܐ ܪܒܐ ܩܐ ܟܠ ܕܐܗܐ ܥܕܢܐ ܕܗܘܝܚ ܠܟܝ. ܐܢܐ ܒܝܕܥܝܐ ܝܘܢ ܩܬܟܝ ܪܒܐ ܥܣܩܐ ܝܠܗ ܘܩܬܝ ܙܐ ܥܣܩܐ ܝܗܘܐ. ܟܠ ܐܢܫܐ ܡܢ ܚܠܛܗ ܒܕ ܝܠܦ. ܡܢ ܓܒܐ ܕܗܓܝܢܐ ܐܬܘܪܝܐ، ܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܒܛܥܢܐ ܝܘܢ ܡܢܬܐ ܡܢܟܝ، ܡܢ ܚܘܒܟܝ ܫܪܝܪܐ. ܡܢܕܪܫ ܒܛܠܒܐ ܝܘܢ ܩܬܟܝ ܡܢܬܝܬܐ ܘܫܘܫܛܐ ܘܚܝ̈ܐ ܒܪ̈ܝܟܐ ܘܝܪ̈ܝܟܐ ܘܚܘܠܡܢܐ. ܓܘ ܚܘܬܡܐ ܡܘܕܝ ܒܥܝܬ ܙܡܪܬ ܚܕܐ ܙܡܪܬܐ، ܫܒܩܚ ܠܟܝ ܒܫܝܢܐ، ܣܦܚ ܠܟܝ ܬܚܘܬ ܪ̈ܚܡܐ ܕܡܪܝܐ ܐܠܗܐ. ܩܕܡ ܕܙܡܪܢ ܙܡܪܬܝ، ܒܛܥܢܐ ܝܘܢ ܡܢܬܐ ܡܢܘܟܘܢ ܕܐܬܐ ܠܘܟܘܢ ܐܗܐ ܬܦܩܬܐ ܥܒܝܕܐ ܠܘܟܘܢ ܒܝܝ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܢܬ ܗܘܝܬ ܒܣܝܡܐ. ܒܬ ܡܩܪܢ ܠܘܟܘܢ ܙܡܪܬܐ ܕܠܝܢܕܐ ܓܘܪܓ، ܕܐܢܐ ܐܬܪܐ ܠܝܬ ܠܝ. ܐܢܐ ܫܡܐ ܐܝܬ ܠܝ، ܐܝܢܐ ܐܬܪܐ ܠܝܬ ܠܝ، ܐܢܐ ܢܦܝܠܬܐ ܟܟܝܚܬܐ، ܐܝܢܐ ܗܝܒܝ ܐܝܬ ܠܝ، ܐܦ ܒܢܘܢ̈ܝ ܪܚܝܩܐ ܝܢܐ، ܐܦ ܩܬܝ ܫܒܝܩܐ ܝܢܐ، ܐܝܢܐ ܗܝܒܝ ܘܚܩܪܝ ܒܕܐܢܝ ܕܦܝܫܐ ܝܢܐ. ܐܢܐ ܢܦܝܠܬܐ ܡܚܩܪܐ، ܐܝܢܐ ܐܝܬ ܠܝ ܐܝܩܪܐ، ܐܢܐ ܠܝܬ ܠܝ ܐܪܥܐ، ܐܝܢܐ ܐܝܬ ܒܪܙܪܥܐ، ܚܘܡܝܬܘܢ ܩܐ ܟܪܐ، ܗܘ ܫܩܠܐ ܠܗ ܡܓܠܐ ܡܪܐ، ܦܝܫܐ ܒܕܘܢܝܐ ܥܒܪܐ، ܘܬܝܒܢ ܕܘܡܪܐ. ܚܝܐ ܓܢܟܝ، ܒܣܡܐ ܓܢܟܝ، ܫܫܚ ܠܗ ܐܝܕܟܝ. ܒܚܝܠܐ ܕܐܠܗܐ ܡܢܕܪܫ ܒܬ ܬܦܩܚ ܒܝܘܟܘܢ. ܗܡܫܐ ܗܘܝܬ ܚܕܝܬܐ ܘܦܨܝܚܬܐ، ܗܡܘܢܐ ܝܘܢ ܚܕ ܝܘܡܐ ܓܘ ܕܥܬܝܕ، ܐܠܗܐ ܝܗܒܠ ܚܝܠܐ ܘܚܘܠܡܢܐ ܩܐ ܟܠ ܚܕ ܡܢܢ، ܐܢ ܦܝܫܠܢ ܣܠܡܬ ܓܘ ܚܝ̈ܐ، ܐܬܚ ܬܦܩܚ ܒܝܟܝ، ܝܢ ܐܢ ܐܬܐ ܠܟܝ ܥܠ ܐܬܪܐ ܕܗܘܠܢܕ، ܬܡܐ ܬܦܩܢ ܒܝܟܝ، ܒܙܡܪ̈ܝܬܐ ܚܕܬ̈ܐ ܘܙܡܪ̈ܝܬܐ ܕܓܢܟܝ، ܒܕܐܗܐ ܩܠܐ ܡܗܢܝܢܐ ܘܒܣܝܡܐ ܕܐܝܬ ܠܟܝ. ܗܘܝܬ ܪܒܐ ܒܣܝܡܬܐ، ܫܒܩܚ ܠܟܝ ܒܫܝܢܐ. ܗܡܫܐ ܚܕܝܬܐ ܦܨܝܚܬܐ ܥܡ ܟܠܗ ܒܢܝ̈ ܒܝܬܟܝ، ܒܒܟܝ ܘܝܡܟܝ، ܚܙܡܢ̈ܐ ܘܟܠܗ ܒܢܝ̈ ܐܘܡܬܐ ܕܝܢ. ܒܣܝܡܬܐ ܪܒܐ.